କାହିଁ ଯାଉଛ ବୋ? କଣ୍ଟା ବାବା ନିକେ ଯାଉଛୁ। କଣ୍ଟା ବାବା ହାଦେ। କଣ୍ଟା ବାବା, କଣ୍ଟା ବାବା, ଆମର ନିକେ ବହୁତ ଭକ୍ତ ଅଛନ୍, ଟିକେ ଉଠ। କଣ୍ଟା ବାବା କି ଜୟ! କଣ୍ଟା ବାବା କି ଜୟ! କଣ୍ଟା ବାବା କି ଜୟ! କେନ୍ କେନ୍ ଡିଷ୍ଟ୍ରିକ୍ଟର ଏତ୍କି ଭକ୍ତ ରେ? ବାବା, ତୁମର ନା କଣ୍ଟା ବାବା କାଁ ହେଲେ ହେଇଯାଇଛେ? କେନ୍ଦୁ ଖାଇ ଯାଇଥିଲି, କଣ୍ଟାରେ ମାରିଦେଲି, ହେଥିର୍ ଲାଗି ମୋର୍ ନା କଣ୍ଟା ବାବା ଦେ। କାହାର କାଣା ଅସୁବିଧା ଅଛେ ଯେ ଜଣେ ଜଣେ ବାବା ଶୁନବେ। ବାବା, ମୁଇଁ କହୁଛେଁ, ବାବା, ମୋର୍ ଭୁକା ପଟେ ହେଇଯାଇଛେ। ରହ, ଧ୍ୟାନ ମୁଦ୍ରାରେ ରହ। ତୋର୍ ଭୁକା ଗିଲବୁଟାକେ ଢୁକି ଯାଇଛେ ଯେ ଛୁଆ କଁଲେଇ ଦେଲା। ଏ ବୁଆ, ମୋର୍ ଭୁକା ଛୁଆ କଁଲେଇ ଦେଲା, ଯାହା ବି ହଉ। କଣ୍ଟା ବାବା କି ଜୟ! କଣ୍ଟା ବାବା କି ଜୟ! 2 ନମ୍ବର ଭକ୍ତ କିଏ ଅଛେ କହ। ମୁଇଁ ବାବା। କହ, କହ। ବାବା, ମୋର୍ ଚପଲ ହଜି ଯାଇଛେ ବାବା। ଖରା ମାସ ଆଏ, ଯେନ୍ତେ କରି ହେଲେ ଚପଲ ସାରି ମୋର୍ଟା ବାବା। କେତେ ନମ୍ବର? 5 ନମ୍ବର ବାବା। ଦେ ପାଉଡର ଦେ। କାଣା ଦେବି ବାବା? ପାଉଡର। ଓମ୍ କଣ୍ଟା ବାବା କି ଜୟ। ବାବା, ତମର ଆସ୍ଥାନ ଥି ମୋର୍ ଚପଲ କେନ୍ତା ବାହାରଲା ବାବା? ଖରା କରୁଥିଲା, ସେ ପିଢା ଆଉଥିଲି ବେଲେ ଗୋଡ଼ ଚଟ୍ କଲା ବେଲେ ପିଠି କରି ପଲେଇ ଆଇଲି। କଣ୍ଟା ବାବା କି ଜୟ! କଣ୍ଟା ବାବା କି ଜୟ! ମୋର୍ ଭକ୍ତ କିଏ ଅଛ ଯେ କହ। ବାବା, ମୁଇଁ। କହ, କହ। ବାବା, ମୋର୍ ବଡ଼ ଅସୁବିଧା। କାଁ ଅସୁବିଧା? ମୋର୍ ଛୁଆ ନା ହେବାର୍ 4-5 ବରଷ ହେଲାନ। ତୋର୍ ନା ହେବାର୍ କି ତୋର୍ ମାଝିର୍ ନା ହେବାର୍? ମୋର୍ ମାଝିର। କେନ୍ତା କର୍ମା? ଇଠାନୁ ମନ୍ତର୍ ମାରମି ବେଲେ ଘରେ ଛୁଆ ହେବା। ଆଉ ଘରୁ ମନ୍ତର୍ ମାରମି ବେଲେ ହସ୍ପିଟାଲେ ଛୁଆ ହେବା। ଯେନ୍ଟା ଠିକ୍ ହେବା ସେଟା ହେବା। ଲେ, ଇଠାନୁ ମାରିଦେ। ପାଉଡର ଦେ। ବାବା। ଇଲାଇଚି ଲବଙ୍ଗର। ଓମ୍ କଣ୍ଟା ବାବା ଘଣ୍ଟା କି ଜୟ ହୋ। ଯା, ତୋର୍ ଘରକେ, ତୋର୍ ଛୁଆ ଖେଲୁଥିବା। ଠିକ୍ ଅଛି ବାବା। କଣ୍ଟା ବାବା କି ଜୟ! ସମସ୍ୟା ଅଛି କହ ବାବା, ଧ୍ୟାନ ଦେଇଯିବେ। ମୋର୍ ଅସୁବିଧା ଅଛି ବାବା, ମୋର୍ ଅସୁବିଧା। କହ, ବାବା, କହ। ମୋର୍ ଚପଲ ତ ଖୋଜିଦେଲା ବାବା। ଆଉ ଗୁଟେ ମୋର୍ ଅସୁବିଧା ଅଛି। କାଣା କହ? ମତେ ଖାଲି ଟୁକେଲ୍ ଦରକାର ବାବା। ପାଣି ପୁଣା ହେଲା ବି ଚଲବା ତ? ଚଲବା ବାବା, ଚଲବା। ଭେଜି କୋ ସିଟିଆ ପଡ଼ା ନିକେ ଯିବୁ, ଗୁଟେ ଟୁକେଲ୍ ଦେଖିବ। ଯିମି ବାବା। କଣ୍ଟା ବାବା କି, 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 କଣ୍ଟା ବାବା କି। ଭିଡିଓ କେ ଲାଇକ୍ କର, ଚ୍ୟାନେଲ କେ ସବସ୍କ୍ରାଇବ କର ଆଉ ସେୟାର କର।